በስመ አብ ወወልድ ወመንፈስ ቅዱስ አሐዱ አምላክ። ነዓ ኀቤየ ዳዊት ንጉሠ እስራኤል ባለ መዝሙር ሠናይ ወጥዑመ ቃል ታለብወኒ ነገረ ወፍካሬ ኵሉ አምሳል ከመ እሰብሖ ለእግዚአብሔር ልዑል ወከመ እወድሳ ለማርያም ድንግል። መዝሙር 3። እግዚኦ ሚ በዝኁ እለ ይሣቅዩኒ። ብዙኃን ቆሙ ላዕሌየ። ብዙኃን ይቤልዋ ለነፍስየ ኢያድኅነኪ አምላክኪ። አንተሰ እግዚኦ ምስካይየ አንተ ክብርየ ወመልዕለ ርእስየ። ቃልየ ኀበ እግዚአብሔር ጸራኅኩ ወሰምዐኒ እምደብረ መቅደሱ። አንሰ ሰከብኩ ወኖምኩ ወተንሣእኩ እስመ እግዚአብሔር አንሥአኒ። ኢይፈርህ እምአእላፍ አሕዛብ እለ ዐገቱኒ ወቆሙ ላዕሌየ። ተንሥእ እግዚኦ አምላኪየ ወአድኅነኒ እስመ አንተ ቀሠፍኮሙ ለኵሎሙ እለ ይጻረሩኒ በከንቱ። ስነኒሆሙ ለኃጥኣን ሰበርከ። ዘእግዚአብሔር አድኅኖ ላዕለ ሕዝብከ ወበረከትከ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።